ເກີດເຫດລະບຽງຕຶກຖະຫຼົ່ມທັບຄົນເສຍຊີວິດໜຶ່ງຄົນ. ເຫດການນີ້ແມ່ນເກີດຂຶ້ນຢູ່ປະເທດໄທ. ເປັນຈັ່ງໃດນັ້ນ ໄປເບິ່ງກັນເລີຍທຸກຄົນ. ໄມ່ຢູ່ແລ້ວແຫຼະ ເພາະວ່າ ຈະເຫຼືອໄດ້ໄງຂະໜາດນັ້ນ ເພາະວ່າລະບຽງ ທັງລະບຽງນັ້ນນະ ລົງມາເຕັມໆ. ສະໝອງສະເໝິງໄມ່ເຫຼືອແລ້ວ ໄມ່ໄດ້ແລ້ວ ໄມ່ໄດ້ແລ້ວ ໄມ່ຕ້ອງນັ້ນແລ້ວ ໄມ່ໄດ້ແລ້ວ ຢ່າທຳ ເພາະວ່າໄມ່ນັ້ນແລ້ວ ໃຫ້ເຈົ້າໜ້າທີ່ເຂົາມາໄອ້ນັ້ນດີກວ່າ ຍັງໄງກໍຊ່ວຍອະໄລໄມ່ໄດ້ແລ້ວ ເຈົ້າໜ້າທີ່ເຂົາມາດີກວ່າ. ເກີດຕຶກຖະຫຼົ່ມນະຄັບ ຕຶກຖະຫຼົ່ມຖະໜົນພະລາມ 4 ນະຄັບ ຊ່ວງເວລາເລີກງານນະຄັບ ຕອນນີ້ອັນຕະລາຍ ເພາະວ່າຕຶກເກົ່າມາກ ຈະຢູ່ຊ່ວງພະລາມ 4 ຫຼັງວັດໄຕຣມິດນະຄັບ ເກີດດິນຖະຫຼົ່ມທັງໝົດນະຄັບ ຕອນນີ້ ລະບຽງຊັ້ນ 3 ຖະຫຼົ່ມຈາກຂ້າງບົນລົງມາ ໂດນລົດເສຍຫາຍ ແລ້ວກໍມີຜູ້ເສຍຊີວິດໜຶ່ງຄົນນະຄັບ ຕອນນີ້. ຄືຕອນເນີ້ຍມັນສະໝອງມັນໄອ້ນັ້ນໝົດແລ້ວ ເພາະວ່າມັນທັບລົງມາ. ກໍໃຊ່ ແກກະໂດດຈາກຊອກລົດເຂົ້າໄປຂ້າງໃນ ໃຊ່ ແກຈະຫຼົບ ແຕ່ແກຫຼົບໄມ່ພົ້ນ ໄມ່ພົ້ນ ໃຊ່ ໃຊ່. ທັບຄົນຢູ່ດ້ວຍນະ ເສຍຊີວິດໜຶ່ງຄົນແລ້ວຕອນນີ້ ຄົນໜຶ່ງແລ້ວເສຍຊີວິດ ເສຍຊີວິດຄາທີ່ ເພາະວ່າຊາກຕຶກຂອງປູນທັບລົງມາເຕັມໆ. ຕອນນີ້ອາການ ມັນໄມ່ມີລະເບີດ ມັນຖະຫຼົ່ມຈາກຂ້າງບົນນັ້ນນະ ຂ້າງບົນທັງໝົດເລີຍເນີ້ຍ ເພາະວ່າມັນເປັນລະບຽງເກົ່າແລ້ວໄງ. ນີ້ແຫຼະເນາະທຸກຄົນ ເພິ່ນວ່າຄວາມຕາຍນັ້ນແຂນຄໍທຸກບາດຍ່າງ ຕື່ນມື້ເຊົ້າເຫັນໜ້າຈັ່ງວ່າຍັງ ຄືຜູ້ປະສົບໄພຄົນນີ້ ຜູ້ເສຍຊີວິດຄົນນີ້ ລາວກໍຍ່າງຢູ່ຊື່ໆ ຢູ່ຊື່ໆ ຕຶກກໍຖະຫຼົ່ມໃສ່ຈົນເສຍຊີວິດ. ລັກສະນະຂອງຕຶກກໍມັນຊິເປັນຕຶກເກົ່າເນາະທຸກຄົນເນາະ ເປັນຕຶກເກົ່າ ຖ້າແມ່ນປຽບທຽບໃສ່ແຖວບ້ານເຮົາກໍຕຶກສະໄໝຝຣັ່ງເສດເຂົ້າມາປົກຄອງ ຕຶກສະໄໝຝຣັ່ງເສດມາສ້າງພາສາ ຊິເຫັນຫຼາຍຢູ່ແຖວແຂວງສະຫວັນນະເຂດນີ້. ເພາະສະນັ້ນກໍລະມັດລະວັງເດີທຸກຄົນເດີ ເວລາໄປເວລາມາ ເຮົາກໍບໍ່ປະໝາດໃນໄວ ບໍ່ປະໝາດໃນຊີວິດ ແລະກໍບໍ່ປະໝາດທຸກສິ່ງທຸກຢ່າງເນາະທຸກຄົນເນາະ. ເລື່ອງນີ້ກໍເຮັດໃຫ້ເສຍຊີວິດໜຶ່ງຄົນ ຂໍສະແດງຄວາມເສຍໃຈກັບຄອບຄົວຜູ້ເສຍຊີວິດນຳເດີ ເປັນຕາອີ່ຕົນລາວເນາະ.